ତ ହ୍ୟାଲୋ ଫ୍ରେଣ୍ଡ, welcome କରୁଛେ ମାଇ ବ୍ଲଗ୍ ଭିଡ଼ିଓରେ। ତ ଆଜି ଅଛେ ଆମର୍ ଘରେ ଶନି ମେଲା। ତ ଆପଣମାନକେ ବ୍ଲଗ୍ ଭିଡ଼ିଓରେ ଦେଖବାକେ ମିଲବା। ତ ଆପଣମାନେ କଣ୍ଟିନ୍ୟୁ ରହ ଆର୍ ଆମର୍ ବ୍ଲଗ୍ ଭିଡ଼ିଓ ଭଲ୍ ଲାଗୁଛେ ବୋଲେ ଟିକେ ଲାଇକ୍ କରବେ, ସେୟାର କରବେ ଆର୍ ବେଲ୍ ଆଇକନ୍ ଦବେଇ ଦେବେ ଭାଇ। ତ ଷ୍ଟାର୍ଟ କର୍ମା ଆମର୍ ବ୍ଲଗ୍ ଭିଡ଼ିଓକେ। ପୂଜୟାମି ତତ ନମସ୍କାରಂ ନମୋ ନମସ୍ତେ। ହାତ ଯୋଡ଼ମା। ଓମ୍ କଳସସ୍ୟ ମୁଖେ ରୁଦ୍ରಂ କଣ୍ଠେ ବିଷ୍ଣୁ ପ୍ରଗର୍ଦିତಂ ଅଦୋଶ୍ଚୟବତିतो ବ୍ରହ୍ମା ମଧ୍ୟେ ମାତୃଗଣସ୍ତୁତାಂ କୁଖେ ଚ ସାଗରା ସପ୍ତ ସପ୍ତଦୀପା ବସୁନ୍ଧରା ଋଗ୍ବେଦାର୍ଥ ଚତୁର୍ବେଦ ସାମବେଦ ଅଥର୍ବେଣ ଅଙ୍ଗେଶ୍ଚ ସହିତା ସର୍ବେ କଲସନ୍ତୃ ସମାସ୍ଥିତା ଅତ୍ର ଗାୟତ୍ରୀ ସାବିତ୍ରୀ ଶାନ୍ତି ପୁଷ୍ଟି କରି ସଦା ତୟି ତିଷ୍ଠନ୍ତୁ ଭୂତାନି ତୟି ପ୍ରାଣ ପ୍ରତିଷ୍ଠିତା ଶିବ ସୈବ ସଦନମାସିନಂ। ଓಂ ବରୁଣାୟ ନମଃ। ବରୁଣ ଆବାହୟାମି, ସ୍ଥାପୟାମି, ଧ୍ୟାୟାମି, ପୂଜୟାମି। ପୂଜାସ୍ଥାନେ ଅତ୍ର ଆଗଚ୍ଛ, ଇହ ଗଚ୍ଛ, ଇହ ତିଷ୍ଠ, ତ୍ରାଧିଷ୍ଠାनं କୁରୁ, ପୂଜା ଗୃହାଣେ ଅଭିଷ୍ଟ ରୂପ। ଯା, ଆଣିଦେବ, ଆଣି ଓಂ ଅଗ୍ନିର୍ଜ୍ୟୋତି ଜ୍ୟୋତିରଗ୍ନି ସ୍ୱାତିକୁ ସମୁଚ୍ଚ ଅଗ୍ନିର୍ଜ୍ୟୋତି ଜ୍ୟୋତିରଗ୍ନି ସ୍ୱାହା। ଡରି ମରଛେ ତ। ଜ୍ୟୋତିର୍ବର୍ଚो ସ୍ୱାହା। ସୂର୍ଯ୍ୟಂ ଜ୍ୟୋତି ଜ୍ୟୋତି ସୂର୍ଯ୍ୟಂ ସ୍ୱାହା। ଜ୍ୟୋତି ସୂର୍ଯ୍ୟಂ ସୂର୍ଯ୍ୟಂ ଜ୍ୟୋତି ସ୍ୱାହା। ସୂର୍ଯ୍ୟର୍ବର୍ଚୋ ଜ୍ୟୋତିର୍ବର୍ଚୋ ସ୍ୱାହା। ଜ୍ୟୋତିର୍ବର୍ଚୋ ସୂର୍ଯ୍ୟର୍ବର୍ଚୋ ସ୍ୱାହା। ଓಂ ଦୀପಂ ଜ୍ୟୋତି ପରಂ ବ୍ରହ୍ମಂ ଦୀପಂ ଜ୍ୟୋତି ସନାତନಂ ଦୀପମେ ହରତୁ ପାପಂ ପୂଜା ଦୀପಂ ନମସ୍ତୁତେ। ଓಂ ଦୀପಂ ଜ୍ୟୋତି ପରಂ ବ୍ରହ୍ମಂ ଦୀପಂ ଜ୍ୟୋତି ସନାତନಂ ଦୀପମେ ହରତୁ। ଶଙ୍କର ପରମ ପ୍ରଧାନ ପୁରୁଷ ତଥିନ୍ୟମ ବିଶ୍ୱଜଗତି କାରଣ ବିଶ୍ୱରಂ ବା ତସ୍ମై ନମো। তোর দাদাকে ডাক দে রে, তোর দাদাকে ডাক দে খুব। চলন্তি দিব্যস্তবে বেদে সাঙ্গপদক্রমে পনিষদ্যগায়ন্তি সামগা ধ্যানাবস্থিত তদ্গতিরমনসা পদ্মিং পশ্যন্তি সংযোগিনো যস্যান্তন্ন বিদুসুরাসুরগুণাः দেবায় তস্মিन् নমো নমঃ। ওম তন্নোর্দেবীরভিষ্টায়ামুপভন্তি সন্ততি সবন্তনম। ওম সং শনিশ্চরায় বিদ্মহে সূর্যপুত্রায় ধীমহি তন্নো সৌরি প্রচোদয়াৎ। ওম সং শনিশ্চরায় রাম রামায় কর্পূরাদিকং সমর্পয়ামি ভূর্ভুবস্বাবাহনাদি অত্র গণপত্যাদি গণপূজিত বিষ্ণুবাদি জন্ম কর্পূরাদি ওম জানি জানি পাপানি কর্মপাপভূতানি চ তানি সর্বাণি নশ্বন্তু প্রদক্ষিণং পদে পদে। জানি জানি পাপানি হত্যাকৃতানি চ तानि सर्वाणि नश्यन्तु प्रदक्षिणं पदे पदे। ओम यज्ञ रूप प्रभु हमारे भाव उज्जवल कीजिए, सर्वदेह चल मानसिक बल दीजिए प्रभु, मानसिक बल दीजिए। येन महिमानं स्वयंत्र पूर्वे। ଆମର୍ ବ୍ଲଗ୍ ଭିଡ଼ିଓ ତମକେ ଯଦି ଭଲ୍ ଲାଗିଛେ ବୋଲେ ଟିକେ ଲାଇକ୍ କରବେ, ସେୟାର କରବେ ଆର୍ ବେଲ୍ ଆଇକନ୍ ପ୍ରେସ୍ କରିଦେବେ। ମିଲମା ନେକ୍ସଟ ବ୍ଲଗ୍ ଭିଡ଼ିଓରେ।